መርሐባ ብኩም ወደለ ዲብ ሀሌኩም ቀድረ ሰላመት ነከበቶ ሓይሳም ወሓይሳት መተቅበለት እብ ወክድ ስቱድዮና እክል ሕሳ ሰማን ገብአ ህላ ናይላ ሰዓት አክባር ትግረይት እግል ቀድሙኩም ቱ። ሰልፍ ለዐበየ ርእስ ለአክባር እቡ እግል ነአስተብዴ። ሳወ ለረቤቶም ሸባባት ምስትንክር ክምሰል ሸቀው ሸረሐ። ዲብ ዐንሰባ ተቅይም ፈሬዕ ሐርስ ገብአ። ኤሪ ቻይልድ ሰደይት እግል ምስኩናም ክምሰል ወደው ተአመረ። ቀረት ኦሮባ ሓለት ጀው እኪት ክመ ለኢሸረሐ። ርኢስ ውዘራእ ብሪጣንያ ቦሪስ ጆንሰን እንደ ገብአ ተሐራ። ግብለት ኩርያ ሩስያ ሸከ ክመ ለኢተአመረ። እት ተፋሲሉ እግል ንትዓዴ፣ ዲብ ሐልፋይ 25 ሰነት ናይ መዳፍዐት ስሙድ ወዐማር ሳወ ለረቤቶም ሸባባት ዲብ ኩሉ መጃላት ለአርአወ ፈራሰት ወምስትንክር ዲብ ታሪክ ሸዕብ ኤሪትርያ ምዕራፍ ፍንቱይ ለጸበጥ ክምሰልተ፣ ዲብ አቅሊም ጋሽ ባርካ ዲብ ምህም አካናት ወሰልጣት ከድሞ ለህለው ሸባባት ሸርሐው። ለአንፋር ለትፈናተ ደውራት ክድመት ወጠን ላቶም ሸባባት ምስል ውካለት አክባር ኤሪትርያ ለወደው ናይ ሕበር ህድግ፣ በርናምጅ ክድመት ወጠን ሸባባት ናይ ሕበር አራእ እግል ልጣውሮ ወበቃዐት ፍክር ወገሮብ እግል ለአክዶ ዶር እግል አግዱ፣ ዲብ ጋብሆት ወራር ወያኔ ለጀረ ጻብኢት ወለዳፍዐው እስትሽሃድ ህዬ ተአምርተ ናዩ ክምሰልቱ አከደው። ልተባይአም ህሌነ መርሐለት ፍግሪት ናይለ ዲበ ሐልፋይ 25 ሰነት ለትረአ መሰባል ተ ለቤለው ሃይበት ረአይ፣ አንፋር ክድመት ወጠን እግል ወጠን አውለውየት እንዴ ሀበው ንየቶም ወሕቁቆም ምኑ እንዴ አምሸሸው ለወደወ ንዳል ወጠን እትለ መርሐለት እለ ሰላም ወሰእየት እግል ትትዐዴ ደረት ክምሰል ዐለት እግለ ሐበረው። ለሸባባት አንፋር ክድመት ወጠን ዲብ ደንጎባ፣ ቅድየት ክድመት ወጠን ምስል ለተባይአም ለህሌነ መርሐለት እንዴ አጻበጠው እተ ሀበው ረአይ፣ ዐመልየት ብናእ ወጠን እብ አዜ እብ ለትወቀለት ደረጀት እግል ትሄርር እትለ መርሐለት እለ ምህምየት ሸባባት ተረት ዐባይ ለአገዱ ክምሰል ህለው፣ ክል ሻብ ህዬ ዝያድ እሊ መሰባል እግል ልሻርክ ወሰው። ሐረስቶት አቅሊም ዐንሰበ ገበይ ዕልም እበ እንዴ ትናፈዐው እተዮም እግል አበርከቶት ወትሕፍዘት ድዋር እብ መሰባል እግል ልክደሞ ፈሬዕ ውዛረት ሐርስ ናይለ አቅሊም አትፋቀደ። ዲብ ዮም 23 ዩልዮ ዲብ መዲነት ከረን ዲባ ገብአ ጌማም ወኪላ ፈሬዕ አሰይድ ዘርአይ ኖር እተ ሀበዩ ተውዴሕ፣ እግል ዝያድ ዐቦት ወረሸዶት እተይ መሰባል ክድመት ክምሰል ለአትሐዘ ሐበረ። እተ እጅትማዕ ዲብ በርናምጃት ሕፍዘት ማይ ወትርበት፣ ዐማር መስኖ ወብቅል ክምሰልሁመ ርዝቅ ንዋይ እቱ ለትረአ ጀዋንብ ፈዳብ ወሐዋን ለሸሬሕ ተቃሪር ቀደመ። ማይ ወትርበት እተ እንዴ ሐፈዝከ ዐማር መስኖ እግል ዐመሮት ለሰርገለ ወራታት እት ደቅ ዘርኡ፣ ሀብረንጋቃ፣ አቢጢቅ፣ ሕብላቅ፣ ሐሊብ መንተል፣ ዋሊኮ፣ ዐድ ሕዝባይ፣ ማይ አዋልድ፣ አጀርበብ ወሀበሮ ጻዕዳ፣ ዲብ ማዕበልየት ብናእ ለልትረከብ 122 ሄክታር እግል ልትዐመር ለቀድር ከዛናት ነአይሽ፣ 62 ምን ምእት ምን ወራት ብናሁ ክምሰል ተማ፣ ዝያድ 182 አልፍ መትር መረበዕ አክረት እብ ኬዋ ክምሰል ሸቃ፣ 795 ኪሎ ሜትር አሸርዓት ክምሰል ሰነ ሸረሐ። መሽተርከት ዲብ ደንጎባ ጂኦግራፍያይ መካሪት አቅሊም ዐንሰበ ዲብ ወግም እንዴ አታ ሽቅየት ከዛናት መትሐሳር እግል ልትሀየቦ ዲብ ዘሪእ ርሹድ ለገብእ እቱ ድድ ባልዒን በቃዐቱ መራቀበት እግል ትግበእ ቱ፣ መሻርሻር ትርበት እግል ዳፍዖት ወጀዶት ገበናታት እግል ልትአከድ ለልብል ወብዕድ አራእ ወፊናታት ሓለፈው። ወዚር ሐርስ አሰይድ አረፋይኔ በርሄ እተ ሓለፈያ ልእከት ነብረ ንዋይ እንዴ ተዐመረ ፍርያት ሐሊብ እግል ሊዚድ ዲብ ለአትፋቅድ፣ ደማን ርዝቅ ዕጨይ ወሐይዋናት ድዋር ለሰዴ ዐቦት መጎጎ አድሐነት እብ ዋሴዕ እግል ልትአተ መትፋቀዲ ቀደመ። ወዚር አረፋይነ እንዴ አትለ ዐማር ሐምለ ወፈዋኪህ ክምሰልሁመ ተዋብሐ ሐሊብ ወንዋይ እግል ሊዚድ ጅህድ ትሩድ ክምሰል ለአትሐዜ ወደሐ። ኤሪ ቻይልድሁድ እባ ልብል ማሕበር ለትከምከመው ኤሪትሪን ስካን ስቶክሆልም ሽዌደን ምራድ ኖሶም እግል ምስኩናም አጀኒት ለወደወ ሰደይት እግል አተላልወ ክምሰልቱ፣ ዲብ ዮም 23 ዩልዮ ምስል ዋልዴን ናይለ ቀደም እለ ሰደይት ዐረብያት ለወደው እግሎም አጀኒት እተ ሐድረው እቱ እጅትማዕ ሸርሐው። እተ እት እስብዳልየት ኦሮተ ለገብአት ሰብ ማዝ ውዛረት ዓፍየት ለሐድረው እቱ ህድግ ወዚረት አሚነ ኖር ሕሴን እተ አስመዐተ ከሊመት፣ ኤሪ ቻይልድሁድ ወድወ ለህለው ሰደይት ተአምርተ ሕሹም ዓዳት ሸዕብ ኤሪትርያ ክምሰልቱ ዲብ ሸሬሕ፣ ብዕዳመ አሰሩ እግል ልትለው ላኬት። አንፋርለ ማሕበር ቀደም እለ ለትነድአ ዐፍሽት ዲብ መዓሉ ምን ወዐለ ፋርሓም ክምሰልቶም ሐቆለ ሸርሐው፣ እብ ተውሳክ ምእት ዐረብየት ምስኩናም እብ ሰደይት እግል ለሀቦ በርናምጅ ክም ቦም አከደው። ዲብ ሰነት 2006 እብ ኤሪትሪን ለተአሰሰ መሕበር ኤሪ ቻይልድሁድ፣ ተሐት 18 ሰነት ለዕምሮም እጀኒት ምስክና ሐረከት ለቦም እጀኒት እግል ልስደው ለአመመ ዲብ ገብእ፣ ቀደም እለ ዲብ ክልኤ ውካን 150 ዐረብየት እብ ሰደይት ለሀባቱ። እሊ እብ 16 አንፋር ለአንበተ መሕበር እትሊ ወክድ እሊ 100 አንፋር ሀለው እግሉ። ዲብ መዲነት ድባርዋ ዲብ ዮም 22 ዩልዮ ሐቆ ድህር እባ ዘልመት ዝላም ዐገብ ዲብ አብያት ሰከን መአሰሳት ወሐርስ መደረት ክምሰል አጅሬት ሸረሐ። እባ ዝላም ዐገብ ዲብ እዳረት ደዋይሕ መረብ ዚንግ አብያት ወመአሰሳት ልትጋላዕ ዲብ ሀላ ናይ ሐምለ ወጀራዲን ሐርስ ወእክል እብ ወሓይዝ ክምሰል ደመረ ሸረሐ። እት እዳረት ደዋይሕ ምስላማ ሕድ እባ ሸቢህ መደረት ዲብ አብያት ሰከን ወመአሰሳት ሳድፍ እት ሀላ፣ ዕጨይ ምን ቅርዱ እንደ ትነዋካ ክምሰል ዋጥቃ ገሌ ክጡጥ ከርሀባትማ ክምሰል ከርባ ወኪለት ኤሬና ሐበረት። ሕድ እባ ሸቢህ ዲብ ዐድ ኮብሎ አብያተ መደረት ጀረ እቱ ተህሌ ዲብ ዮም 19 ዩልዮ ሄኒ ዲብ እምኒ ጸሊም እክል እብ ወሓይዝ ክምሰል ደመረ ተአከደ። ሐይሳም መተቅበለት ሐቆለ መትዓደይት አክባር ካርጅ። ዲብ ቃረት ኦሮባ እብ ዓመት ምውዳቅ ጸሓይ ናይለ ቃረት እብ ፍንቲት እብ ድግማን ድቁብ ሐፋነት ጀው እግል ልትርኤ ክምሰል ቀድር ወግም ሰበት ተሀየበ ናይ ተሕዚራት አብዋጅ ነሸረ። ውሕደት መታብዐት ሜትሮሎጂ ድወል ኦሮባ እትለ ሳምን እላ ዲብ ፈረንሳ፣ ቤልጁም፣ ጀርመን፣ ሆላንድ ወብዕዳት ዛይደት ሐፋነት ለብቱ ተየልል ጀው እግል ልትርኤ ክምሰልቱ ዲብ ሸርሖ፣ መዋጥኒን ዲብ ሐረከቶም መደጋግ እግል ልውደው ላከው። ዲብ ፈረንሳ መዲነት ቦርዶ ዲብ ዮም 23 ዩልዮ 41.2 ዲግሪ ሰንቲግሬድ ለትቀየሰት ሐፋነት ክምሰል ሰጀለት ለሐበረው ተቃሪር፣ እሊ ህኒ ዲብ ታሪክ ናይለ መዲነት ዕልብ ቅያሱ ክምሰልቱ ሸረሐ። ምን እሊ ለፈርሀያ ሕኩማት ቤልጁም ወፈረንሳ እት ኩለ ለዐድ አዋጅ ተሕዚራት ሕሉፋት ሀለያ። ሆላንድ ወብሪጣንያመ መዋጥኒነን ምነ እግል ልጅረ ለቀድር መሻክል ዓፍየት እግል ዳፍዖ ስታ ዲብ አፍገሮት ክምሰል ልትረከበ ተሐበረ። እት ፈረንሳ ዲብ ሰነት 2003 እበ ከለቀ ዝያድ ጀው ሐፋነት እብ ውሕዱ 15,000 ነፈር ክምሰል ሞተው ተቃሪር ናይለ መደት ለሀ ለአትፋቅድ። ወዚር ካርጅየት ብሪጣንያ ለዐለ ቦሪስ ጆንሰን ሜርሓይ ናይላ ዲብ ሰልጠት ለሀላ ሕዝብ መሓፍዚን እንደ ገብአ ተሐራ። አንፋር ናይላ ሕዝብ ዲብ ዮም 23 ዩልዮ ዲበ ወደው ሕርያን ዲብ ቅድየት ፈጊር ብሪጣንያ ምን እትሓድ አውሮፓ መባጥር ትሩድ ክምሰል ቡ ለልትሀደግ እቡ ቦሪስ፣ ዲበ ረአስ መጃግረቱ እብ ክርን ውቅል ክምሰል ተዐወተ ሸረሐ። ፍግሪት ናይለ ሕርያን ክምሰል ለተሐብሮ፣ ቦሪስ ጆንሰን ዝያድ 92,000 ክርን እንደ ረክበ ለተዐወት ዲብ ሀላ፣ መጃግረቱ ወእግሉ ለበደለ ወዚር ካርጅየት እንደ ገብአ ከድም ለሀላ ጅሬሚ ሃንት ሄኒ 46,000 ክርን ረክበ። ዮም ረስሚ ሰልጠቱ ለሰለመ ርኢስ ውዘራእ፣ ሰልጠተ ለረሰመት ርኢሰት ውዘራእ ትሬዛ፣ ሐዲስ ርኢስ ውዘራእ ብሪጣንያ እንደ ገብአ ረስሚ ሰልጠቱ እግል ልሰለም ጠልበት። ግብለት ኩርያ ዲብ ዮም 22 ዩንዮ ግን ዐስተራ ክምሰል በኤት እግለ ሸርሐተ ጥያረት ሩስያ ዛብጥ ናይ ተሕዚራት እንደ ለክፈት እታ ክምሰል ዳገነተ አትአመረት። ቅዋት ጀው ግብለት ኩርያ እግለ A-50 ለነውዕየተ ጥያረት ሩስያ ዲብ ኮርዶን እግል ለአቱ ጥያራት ብዙሕ እግል ልፍረሮ ክምሰል ቀሰበው ውበምአት ለልትዐለብ ናይ ተሕዚራት ዛብጥ ክምሰል ለከፈ ሸረሐ። ለምስዳር ኪደት ግን ዐስተር ዲባ እተ እግል ግብለት ኩርያ ወጃፓን ለለትባእስ ጀዜር እብ ጥያራት ሐርብ ሩስያ ወቻይና ክምሰል ጀራቱ ሰብ ማዝ አምን ግብለት ኩርያ ሻርሑ ለሀለው። ምናተ ሩስያ ወቻይና እብ ጀህተን እተ አፍገራዩ ሸሬሕ ዲብ ናይ ሕበር መትላማት ዕስክርየት ሻርካ ለዐለያ ጥያራት ሐርብ ግን ዐስተር ግብለት ኩርያ ክምሰል ኢኬደያ ዲብ ሸርሐ እብ ግብለት ኩርያ ለተሀየበ ሸሬሕ ናክራቱ ሀለያ። ሩስያ ወቻይና እተ እግሉ ወድያ ናይ ሕበር መትላማት ዕስክርየት እብ ትሉሉይ ግብለት ኩርያ እተ ልሰአላ እብ ግን ዐስተረ ለሐልፋ ክምሰል ዐለያ ተቃሪር ለአፍህሞ። ሓይሳም ወሓይሳት መተቅብለት ናይ ዮም ምሴት አክባር ትግረይት እትለ ተአሙም ሀለ። ምስል ለተሌ በርናምጃት ምሴት ኬር ወበርከት።